ປະເທດໄທກໍວ່າໄດ້ນະພີ່ນ້ອງ. ອິດສາຍ້ອນເພິ່ນວ່າອະນຸລັກນີ້ ຊາວຕ່າງຊາດເຫັນສັດເຫັນຫຍັງເນາະ ເພິ່ນກະໜ້າຮັກໜ້າແພງເນາະພີ່ນ້ອງ ໜ້າຮັກນີ້. ໂອ້ ພຸ້ນ ກະລົງກະລອກເນາະ ເພິ່ນອະນຸລັກໄວ້ຫຼາຍເນາະພີ່ນ້ອງ ເພິ່ນອະນຸລັກສັດປ່າໄວ້ເນາະນີ້ພີ່ນ້ອງ. ຄັນຢູ່ບ້ານເຮົານີ້ບໍ່ມີເດ້ແບບນີ້ ບໍ່ມີໃຫ້ເຫັນເດ້ແບບນີ້ພີ່ນ້ອງເອີຍນີ້ ຫາເບິ່ງຍາກນີ້. ກາບສະຫວັດດີສະບາຍດີພໍ່ແມ່ພີ່ນ້ອງ ມື້ນີ້ພົບພໍ້ກັບບ່າວສະໝາຍເນາະ ບ່າວສະໝາຍມາຍ່າງຫຼິ້ນສວນຈະຕຸຈັກເນາະ. ບ່າວສະໝາຍກໍໄດ້ລົງມາຮອດປະເທດໄທແລ້ວເດີພີ່ນ້ອງເອີຍ. ດຽວເບິ່ງດູ ເບິ່ງ ເບິ່ງ ເບິ່ງເອົາ ແຕ່ບ່າວສະໝາຍຢາກໃຫ້ເບິ່ງຢ່າງໜຶ່ງເນາະ ຄືມີແຕ່ຊາວຕ່າງຊາດພີ່ນ້ອງ. ວ້າວ ຊາວຕ່າງຊາດທີ່ມາທ່ຽວປະເທດໄທ ມານັ່ງຫຼິ້ນນັ່ງອະໄລເນີ້ຍ ອອກກຳລັງກາຍເນາະ ໃນເມື່ອວັນເດັກເນາະພີ່ນ້ອງເນາະ. ນີ້ຈະມີບ່ອນຖ່າຍຮູບເນາະພີ່ນ້ອງ ດອກໄມ້ສວຍໆງາມໆເນາະ ໃຫ້ຖ່າຍເນາະ. ນີ້ເບິ່ງເອົາເດີພີ່ນ້ອງເອີຍ ມີແຕ່ຊາວຕ່າງຊາດທັງນັ້ນເລີຍ ຄົນ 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 ມາທ່ຽວສວນຈະຕຸຈັກເນາະ ມາທ່ຽວປະເທດໄທເນາະພີ່ນ້ອງ. ບໍ່ວ່າຄົນໄທ ຄົນລາວ ຄົນຕ່າງຊາດເນາະພີ່ນ້ອງ ມາທ່ຽວຫຼາຍດີເນາະ. ອໍ ດຽວບ່າວສະໝາຍຊິພາຍ່າງເບິ່ງໄປເລື້ອຍໆເນາະພີ່ນ້ອງ. ນີ້ຄືບັນຍາກາດຍາມແລງໆເນາະພີ່ນ້ອງ. ເບິ່ງຊາວຕ່າງຊາດພີ່ນ້ອງເອີຍ ໂອ້ໂຫ ທີ່ສາມາດມາຖ່າຍຮູບຖ່າຍຫຍັງໄດ້ເນາະພີ່ນ້ອງ. ເພິ່ນມັກທ່ຽວປະເທດໄທເນາະ. ແປກຢ່າງດຽວຄືບໍ່ມີຂະເໝນເນາະພີ່ນ້ອງເນາະ ເພາະວ່າປະເທດໄທບໍ່ໃຫ້ຂະເໝນເຂົ້າມາເນາະພີ່ນ້ອງ. ມີແຕ່ຊາວຕ່າງຊາດ ຍີ່ປຸ່ນ ໄທ ຝຣັ່ງເສດເນາະພີ່ນ້ອງ. ນີ້ເບິ່ງເອົາ ໂອ້ໂຫ ນີ້ ນີ້ກໍຈະເປັນທີ່ນັ່ງຫຼິ້ນນັ່ງຊົມສວນ ມັນງາມເນາະພີ່ນ້ອງ. ນີ້ ໂອ້ໂຫ ພີ່ນ້ອງເອີຍເນາະ ມາເປັນຄູ່ເປັນຫຍັງເນາະ ຜູ້ບ່າວສາວກັນເນາະ. ເບິ່ງ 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 ໂອ້ໂຫ ພາລູກພາຫຼານ ມີແຕ່ຊາວສິລະປິນທັງນັ້ນເນາະພີ່ນ້ອງ ຊາວຕ່າງຊາດທັງນັ້ນເລີຍ. ໂອ້ ນີ້ແຫຼະຄັບ ເປັນຫຍັງຄືເຂົາມັກທ່ຽວປະເທດໄທເນາະພີ່ນ້ອງເນາະ ເພາະວ່າສະດວກ ແລະ ສະບາຍເນາະພີ່ນ້ອງ. ໂອ້ໂຫ ມີແຕ່ຊາວຕ່າງຊາດເດີພີ່ນ້ອງເອີຍ ມານັ່ງຫຼິ້ນ ມາຍ່າງຫຼິ້ນ ຢາກເຫັນປະເທດອື່ນບໍ່ມີເນາະພີ່ນ້ອງ ບໍ່ມີປະເທດດຽວ ຄືປະເທດຂະເໝນເນາະພີ່ນ້ອງເນາະ. ຂະເໝນເພິ່ນບໍ່ໃຫ້ເຂົ້າມາແລ້ວເນາະພີ່ນ້ອງ. ນີ້ເບິ່ງເພິ່ນນັ່ງຫຼິ້ນເນາະພີ່ນ້ອງ. ໂອ້ ມາເປັນຄອບຄົວ ພາເດັກພາຫຍັງມາຫຼິ້ນເນາະ. ນີ້ແຫຼະຄັບ ປະເທດໄທເນາະ ນັ່ງຫຼິ້ນນອນຫຼິ້ນຕາມສະບາຍເນາະ ບໍ່ຕ້ອງຢ້ານວ່າຊິມີວິຊາຊີບບໍ່ ຫຼືວ່າຈັ່ງໃດເນາະພີ່ນ້ອງ. ນີ້ເບິ່ງເອົາເດີນີ້ ນີ້ ນີ້ຄືປະເທດໄທທີ່ທຸກຄົນສາມາດມາທ່ຽວຫຼິ້ນ ມາຍ່າງຫຼິ້ນໄດ້ເນາະພີ່ນ້ອງ. ຄືສວນຈະຕຸຈັກເດີ ຍາມແລງໆເນາະພີ່ນ້ອງ ກະຊິງາມ ກະຊິສວຍແບບນີ້ເນາະພີ່ນ້ອງ. ຄົນກະຊິຫຼາຍເນາະ ພຸ້ນ ທາງພຸ້ນກະຈະເປັນໂຊນດອກໄມ້ ຖ່າຍຮູບຖ່າຍຫຍັງເນາະພີ່ນ້ອງ. ນີ້ ບໍ່ວ່າຜູ້ແສບຜູ້ສາວ ຜູ້ບ່າວຜູ້ແພ້ວເນາະ ມາເປັນຄູ່ເນາະພີ່ນ້ອງ ຫຼືວ່າຊາວຕ່າງຊາດ ມານັ່ງຫຼິ້ນນອນຫຼິ້ນເນາະພີ່ນ້ອງ. ນີ້ ນອນແບບສະບາຍ ບໍ່ຕ້ອງອີ່ຫຍັງມາກມາຍເນາະພີ່ນ້ອງ. ນີ້ ມາເປັນກຸ່ມເປັນແກ້ງ ຜູ້ແສບຜູ້ສາວກໍໄດ້ເນາະ. ໂອ້ ໂອ້ ນີ້ແຫຼະຄັບ ຄວາມສະດວກສະບາຍ ຄວາມນັ້ນເນາະພີ່ນ້ອງ. ນີ້ຄືຊາວຕ່າງຊາດທີ່ເພິ່ນມາແບບວ່າ ບໍ່ວ່າແຕ່ຢ່າງອື່ນເນາະ ສຳພາລົງສຳພາລະເນາະ ເອົາເດັກນ້ອຍເດັກເລັກມານອນຫຼິ້ນເນາະ. ນີ້ນອນສ່ຳບ້ານຕົວເອງ. ວັນເດັກເນາະ ເພິ່ນເອົາເດັກນ້ອຍມາຫຼິ້ນມາຫຍັງ ມາຍ່າງຫຼິ້ນຫຍັງ ພວກກໍນອນແບບທຳມະດາເນາະພີ່ນ້ອງ. ນີ້ ບໍ່ຕ້ອງສົນໃຈນຳຜູ້ໃດ ແລ້ວກໍບໍ່ຕ້ອງສົນນຳໂລກທີ່ວ່າໂລກສວຍເນາະພີ່ນ້ອງ ເພາະວ່າເພິ່ນມັກທຳມະຊາດ ແລ້ວເພິ່ນມານັ່ງຫຼິ້ນນອນຫຼິ້ນເນາະ. ນີ້ ທາງພຸ້ນກໍຈະເປັນໂຊນຖ່າຍຮູບເນາະພີ່ນ້ອງ ດອກໄມ້ງາມໆເນາະ ເພິ່ນຈັດສວນຈັດຫຍັງໃຫ້ຄົນມາຖ່າຍຮູບຖ່າຍຫຍັງເນາະ. ນີ້ລະຄັບ ຝາກເຖິງຄົນລາວທີ່ວ່າມາບູລີຄົນລາວຄືກັນເນາະ ທີ່ວ່າມາເຮັດງານຢູ່ປະເທດໄທກໍວ່າໄດ້ນະພີ່ນ້ອງ. ເພິ່ນບູລີວ່າມາປະເທດໄທເພື່ອອີ່ຫຍັງເນາະ. ນີ້ລະຄັບ ເພື່ອເຮົາໄດ້ເຫັນໂລກໃໝ່ໆ ສິ່ງໃໝ່ໆ ເປີດຫູເປີດຕາເນາະ ບໍ່ຄືຄົນທີ່ຢູ່ໃນປະເທດຕົວເອງເນາະ. ເປັນບາງກຸ່ມນະພີ່ນ້ອງເນາະ ເປັນບາງຄົນເນາະ ທີ່ຍັງໂລກສວຍຢູ່ໃນກົບຢູ່ໃນກະລາຢູ່ ຫຼືວ່າຢູ່ໃນຖ້ຳໃນຮູເນາະພີ່ນ້ອງ. ນີ້ລະຄັບ ມາເບິ່ງເດີ ຄວາມຈະເລີນຂອງປະເທດເພິ່ນນີ້ ຈະເລີນສ່ຳໃດນີ້ ພັດທະນາສ່ຳໃດນີ້. ໂອ້ໂຫ ສວຍງາມພີ່ນ້ອງເອີຍ. ເພິ່ນມາອອກກຳລັງກາຍ ມາຍ່າງຫຼິ້ນນະພີ່ນ້ອງ. ຊາວຕ່າງຊາດຫຼາຍເນາະພີ່ນ້ອງເນາະ. ໂອ້ໂຫ ຊາວຕ່າງຊາດທັງນັ້ນເລີຍພີ່ນ້ອງ ທີ່ເພິ່ນມານັ່ງຫຼິ້ນ ມາຍ່າງຫຼິ້ນເນາະພີ່ນ້ອງ ມານອນມາຫຍັງ ແບບເປັນຄອບຄົວເນາະ ເອົາອອກມາເປັນຄອບຄົວເນາະພີ່ນ້ອງ. ນີ້ ບ່າວສະໝາຍກໍຊິຣີວິວຍ່າງໄປເລື້ອຍໆເນາະພີ່ນ້ອງ ໃຫ້ເບິ່ງໃຫ້ຊົມເນາະວ່າ ວັນຢຸດເນາະ ຂອງຫຼາຍໆຄົນເນາະ ທີ່ມາທ່ຽວມາຫຍັງເນາະ. ນີ້ ໂອ້ ເບິ່ງເອົານີ້ ເສຍໃຈນຳຂະເໝນເນາະ ທີ່ບໍ່ໄດ້ມາປະເທດໄທເນາະພີ່ນ້ອງເນາະ. ນີ້ ຂະເໝນເຫັນຄລິບນີ້ແລ້ວຄືຊິຊ້ຳໃຈໜັກເນາະ ມີແຕ່ຊາດອື່ນເນາະ ບໍ່ມີປະເທດຂະເໝນເນາະພີ່ນ້ອງ ປົນເປື້ອນຢູ່ໃນນີ້ເນາະ. ເພາະວ່າຫຍັງ ເຂົາຂັບໄລ່ຂະເໝນໜີຈາກປະເທດໄທເບິດເນາະພີ່ນ້ອງ ບໍ່ໃຫ້ຫຼົງເຫຼືອເນາະ ຍ້ອນວ່າທຳນິໄສຕົວເອງທັງນັ້ນເນາະ. ສ່ວນປະເທດອື່ນ ເຂົານິໄສດີ ທຳຕົວດີເນາະ ມາຢູ່ໃນປະເທດໄທກະຢູ່ໄດ້ເນາະພີ່ນ້ອງ. ນີ້ ເບິ່ງເອົາເດີພວກພີ່ນ້ອງເອີຍ ອອກກຳລັງກາຍເນາະ. ມີຄົບເບິດເນາະພີ່ນ້ອງ. ນີ້ແຫຼະປະເທດໄທ ບໍ່ມີຫຍັງມາກມາຍເນາະພີ່ນ້ອງ. ນີ້ມີແຕ່ຊາວຕ່າງຊາດ. ໂອ້ໂຫ ອອກກຳລັງກາຍເນາະພີ່ນ້ອງ. ໂອ້ ມີທຸກຊອກທຸກມຸມ. ໂອ້ຍເນາະ ອອນຊອນເດ້ເນາະພີ່ນ້ອງ. ບ່າວສະໝາຍນີ້ອິດສາເດ້ ອິດສາປະເທດໄທກໍວ່າໄດ້ເນາະພີ່ນ້ອງ. ອິດສາຍ້ອນເພິ່ນວ່າອະນຸລັກນີ້ ຊາວຕ່າງຊາດເຫັນສັດເຫັນຫຍັງເນາະ ເພິ່ນກະໜ້າຮັກໜ້າແພງເນາະພີ່ນ້ອງ ໜ້າຮັກນີ້. ໂອ້ໂຫ ກະລົງກະລອກເນາະ ເພິ່ນອະນຸລັກໄວ້ຫຼາຍເນາະພີ່ນ້ອງ. ເພິ່ນອະນຸລັກສັດປ່າໄວ້ເນາະນີ້ພີ່ນ້ອງ. ຄັນຢູ່ບ້ານເຮົານີ້ບໍ່ມີເດ້ແບບນີ້ ບໍ່ມີໃຫ້ເຫັນເດ້ແບບນີ້ພີ່ນ້ອງເອີຍນີ້. ຫາເບິ່ງຍາກນີ້. ນີ້ເດີພີ່ນ້ອງເອີຍ ເບິ່ງເອົາເດີນີ້. ນີ້ຄືປະເທດໄທເນາະ ເຮົາຈັບຍັງບໍ່ໄດ້ດອກພີ່ນ້ອງ ຈັບບໍ່ໄດ້ ແຕະບໍ່ໄດ້ເນາະ ເພາະວ່າເພິ່ນຫວງສັດອະນຸລັກເນາະພີ່ນ້ອງເນາະ. ເປັນສັດອະນຸລັກໄວ້ບໍ່ໃຫ້ຈັບບໍ່ໃຫ້ບາຍເນາະພີ່ນ້ອງ. ນີ້ເບິ່ງພຸ້ນ ມີແຕ່ຊາວຕ່າງຊາດພີ່ນ້ອງເອີຍ ພຸ້ນ. ນີ້ແຫຼະຄັບ ຄົນຂະເໝນນີ້ຄືຊິອົກແຕກຕາຍເນາະພີ່ນ້ອງ. ເພາະວ່າອົກແຕກຕາຍຍ້ອນຫຍັງ? ໂອ້ ເບິ່ງບັນຍາກາດພຸ້ນ. ໂອ້ໂຫ ເນາະພີ່ນ້ອງ. ເອົາເນາະພີ່ນ້ອງ ຄລິບນີ້ກໍຝາກພີ່ນ້ອງກົດໄລກົດແຊກົດຕິດຕາມ ເປັນກຳລັງໃຈໃຫ້ບ່າວສະໝາຍແດ່ເດີຄັບ ໄດ້ເຮັດຄລິບຕໍ່ໆໄປເນາະພີ່ນ້ອງເນາະ. ໂອ້ ແລະໃຫ້ຄົນລາວບາງກຸ່ມມາຕີຫູຕີຕາເບິ່ງແດ່ເດີຄັບ ປະເທດເພິ່ນເມືອງເພິ່ນນີ້ຈະເລີນ. ເຮົາມາປະເທດໄທ ເຮົາເຫັນຫຍັງ ໄດ້ຫຍັງ ໄດ້ຄວາມຮູ້ເນາະພີ່ນ້ອງ ໄດ້ເຫັນຫຼາຍໆຢ່າງເນາະພີ່ນ້ອງເນາະ. ນີ້ ສ່ວນຄົນທີ່ຍັງຢູ່ໃນຖ້ຳໃນຮູກະໄດ້ແຕ່ອອກເອົາມາອັດຄລິບເວົ້າບູລີຄົນບ້ານເອງເນາະ. ນີ້ແຫຼະຄັບ ໃຫ້ເຂົາບູລີໄປເນາະ. ສ່ວນເຮົາກະເຮັດຄລິບມາທຳງານໃນປະເທດໄທ ກະຂອບຄຸນປະເທດໄທທີ່ໃຫ້ເຮົາເຂົ້າມາຢູ່ໃນປະເທດໄທເນາະ. ນີ້ແຫຼະຄັບ ຄລິບນີ້ກໍຈະຈົບຄລິບໄວ້ພຽງສ່ຳນີ້ເນາະພີ່ນ້ອງ. ຂໍກ່າວຄຳວ່າ ສະບາຍດີ ແລະ ສະຫວັດດີຄັບຜົມ. ນີ້.